ଓ ଧନୀ, ଏ ବତ୍ରା ଲାଗି ନି ପାରଲା। ବତ୍ରା ଲାଗି ନି ପାରଲା, ଆର୍ କାଠେ ପଡ଼ିଗଲା, ଟୋଟାଲ ପୋଡ଼ ପଡ଼ିଗଲା, ଫାରି ହେଇଗଲା ଏଇ ବେଟା। ତାର ମାନେ ଟିକେ ବତ୍ରା ଲଗା, ମିଡିୟମ ସାଇଜ କର। ବେଶ, ବେଶ। ବେଶ, ବେଶ। ମାରିଦେଲୁ ରେ ବେଟା। ତାଲା ଲକ୍ ହେଇଗଲା। ଟୋଟାଲ ବନ୍ଦ କରିଦେଲ, କ୍ଲଚ୍ ପଡ଼ିଗଲା। ତାର ମାନେ ଟିକେ ଫାଡ଼ି ପକ, ବତ୍ରା ଲଗ, ମିଡିୟମ ସାଇଜ କର। ଆଚ୍ଛା, ଫାଡ଼ି ଦେବେ? ବେଶ, ବେଶ। ତୋର ବୁହାର ଦିନର ବାଜନା ବଜା ରେ ଶ୍ୱଶୁରର ପୁଅ। ଆରେ ସବୁ ସେମଲିଆ ପଡ଼ିଗଲା। ସେମଲିଆ ବାଲା? ଗୁଟେ ବଜାଲ ଘିଚା ଟନା। ଇଟା ହଉଛେ ଢୋଟମ ସିମର ପାର୍। ହଁ। ଆର୍ ଗୁଟେ ବଜାଲ ଟେଢା ଦୁନା। ହଁ। ଇଟା ହଉଛେ ଭୋଡାଫୋନର ପାର୍। ହଁ। ମୋର ଏୟାରଟେଲ, ବିଏସଏନଏଲ, ଜିଓ ସବୁ ଛାଡ଼ିଦେଲ ଯେ। ଏୟାରଟେଲ, ବିଏସଏନଏଲ ଛାଡ଼ିଦେଲେ ବାଲା? ବୋଲେ ବୁଝି ନି ପାରଲ? ନାଇଁ, ନାଇଁ। ଆରେ ମୁଇଁ ଯେତେବେଲେ ମ୍ୟାରେଜ କଲି, ମ୍ୟାରେଜ ବାଲା? ଶାଦି ହେଲି, ଶାଦି ବାଲା? ବିହା ହେଲି ରେ ବେଟା ପିଚ ପିଚିଆଟା। ବିହା ବାଲା କେନ୍ତା ରହ? ବୋଲେ ବୁଝି ନି ପାରଲ? ନାଇଁ, ନାଇଁ। ହେଁ? ନାଇଁ, ନାଇଁ। ଇଟା ହଉଛେ ବାବୁ ମୋର ବରାତି ସମିଆର କଥା ଗା। ମୁଇଁ ଯେତେବେଲେ ବରାତି ଯାଉଥିଲି, ସେ ସମିଆଦି କେନ୍ତା ହେଇଥିଲା? କେନ୍ତା ହୋ? ଆର୍ ଜେନେରେଟର ବାଜୁଥାଏ। ତୋର ବୁଆ। ହଁ। ଜେନେରେଟର ବାଜବା? ଜେନେରେଟର ନି ବାଜେ? ନାଇଁ, ନାଇଁ। ଆରେ ପଚରେ ଦେଖ ଆଜ୍ଞା ମାନକୁ, ଜେନେରେଟର ବାଜୁଥାଏ। ହୋଏ, ହୋ, ଆଜ୍ଞା ମାନେ ଜେନେରେଟର ବାଜବା? ନି ବାଜେ? ନାଇଁ, ନାଇଁ। କେନ୍ତା ବାଜସି ଶୁନୁଥ। କେନ୍ତା ବାଜସି? ଘୁଟୁ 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 ଜେନେରେଟର ନି ବାଜେ? ନି ବାଜୁଛେ। ଜେନେରେଟର ବାଜୁଥାଏ। ହଁ। ବେଣ୍ଡ ପାର୍ଟି ନାଚୁଥନ୍। ଆର୍ ମତେ ଅପରେସନ କରି କରି ନଉଥନ୍। କେତେ ବ୍ଲଡ ବାହାରଲା? କାଥି ବ୍ଲଡ ବାହାରବା? ମତେ ଅପରେସନ କରିଛନ୍ ପରେ? କାର ଗାଡ଼ି ଥି ବସେଇକି ନଉଥନ୍ ରେ ପୁଅ ବୋଲୁଛେ। କାହାର ଗାଡ଼ି? କାର ଗାଡ଼ି, କାର ଗାଡ଼ି, କାହାର ଗାଡ଼ି ନେସେ। ଓ, କାର ଗାଡ଼ି ଥି। ହଁ। ହଁ, ହଁ, କାର ଗାଡ଼ି ଥି ବସେଇକି ନଉଥନ୍। ସେ ସମିଆ ଥି ମୋର୍ ଶାଶ ଘର ଗାଁ ଲୋକ୍ ବାଡ଼ି ପକାଲେ। ଆରେ ବିଡ଼ି ପିଇବୁ, ଚୁମି ଚୁମି ପାନ୍ ଖାଇବୁ କଲେ। ହଁ। ଆର୍ ଯେତେ ବାଜନା ବଜନା ଢୁଲିଆ କା କରବୁ, ଆମର ଗଉଡ଼ ଲୁକର ବାଜନାର ତଲେ ବୋଲା। କେନ୍ତା ବାଜା ବାଜସି ହୋ? କେନ୍ତା ବାଜସି? ହଏ। ଆରେ ଗିଲି ଗିଲା ଗିଲା ଗିଲି ଗିଲା, ବୁକା ପୁଜି ଦେଲେ ମୁଡ୍ ଗଲା ବଲବା। କାହାରଟା ଯିବା? ଆସ୍ତେ ଆସ୍ତେ କରି ହେବା, ଆମର ଗଉଡ଼ ଲୁକରଟା ହେବା। ହଁ। ଆରେ ଗିଲି ଗିଲା ଗିଲା ଗିଲି ଗିଲା, ବୁକା ପୁଜି ଦେଲେ ମୁଡ୍ ଗଲା ବଲବା। ବେଶ, ବେଶ। ବୋଲ, ହେନ୍ତା ବଲବା। ଲାଗୁ ବେଟା। ହଁ। Thank you, very good. ନାମ ସେ ଇଡିଏଟ ରେ ବେଟେ, ବାଜନା ବଜଉଛ, ମାନବାର କେ ପଡ଼ବା ହୋ। ଇଡିଏଟ? କାଁ ମାନ୍ୟ କଲ ହୋ? ଧନ୍ୟବାଦ ଦଉଥୁନି, ଅବଧାନେ ବଢ଼ିଆ ବଜଉଛ ବଏଲି। ଧନ୍ୟବାଦ ଦଉଥିଲ? ବେଶ, ବେଶ। ଯେ ତମେ କେନୁ ଆଉଛ ହୋ? ଇଟା ଗଗସ୍ତନୁ ଆସୁଛେ ଭାଇ, ରାଧାର ମନ୍ଦିର କେ ଯିମି ଗା। ତମର କି ଜାତି ହୋ? ଡେବା ଛାତି। ତମର ଗୋତ୍ର? ଫଲସା ପତ୍ର। ତମର ମଠ? ଗାଈ ଗୋଠ। ତମେ କାଁ ଲୋକ ହୋ? ଆମେ ହଉଛୁ ମନୁଷ ଲୋକ ହୋ। ମନୁଷ ଲୋକ ବୋଲଛେ ବୁଆ। ତମର ଟାଇଟେଲ କହ ବୋଲଛେ। ଆମର ଟାଇଟେଲ? ହଏ, ହଏ। ଆମେ ହଉଛୁ ବାବୁ HMT। HMT ବୋଲେ ହୁଡ଼ା ହୁଡ଼ି କେତେ ହୋ? 100 ମାଇନସ୍ 20। ହଁ, କେତେ ହୋ? 3, 20, 15, 5। କେତେ ହୋ? ମାନେ 80 ବର୍ଷିଆ ଗଉଡ଼ ରେ ବେଟା। ତମେ ସେ ଅସୁର। 80 ବର୍ଷ ଯେନ୍ ବୁଦ୍ଧି ପାଇସ ବୋଲଛ କାଏ? ହଏ, ହଏ। ହେଟା ଆମର ଗୁଆ କକା ମାନେ 80 ବର୍ଷ ବୁଦ୍ଧି ପାଉଥିଲେ। ଇହାଦେ? ଆମେ ଯେନ୍ ଦିନ ଜନମ ହେନୁ ଶୂନ କଟିଗଲା ଯେ 8 ବର୍ଷ ବୁଦ୍ଧି ପାଉଛୁ, ଖାଲି ଗଉଡ଼ ମାନକୁ ପଚାରି ଦେଖ ତାହେଲେ। ହଁ। ଆରେ ଗଉଡ଼ ବୋଇଲେ ଗଉଡ଼ ଅଛନ୍, ଅନେକ ପ୍ରକାର ଗଉଡ଼ ଅଛନ୍ ବାବୁ। କେତେ ପ୍ରକାର ଗଉଡ଼ ଅଛନ୍ ହୋ? ଆରେ ନାକସେ ଗଉଡ଼, ଗଉଡ଼ କି ବାକ୍ସେ ଗଉଡ଼, ଗଉଡ଼। ହଁ। ଲରିଆ, ଝରିଆ, ଧମନା, କୁଲିଆ ଯେତେ ଅଛନ୍ ସବୁ ପଜାରଟା। ଆର୍ ତମେ? ଆମେ ହଉଛୁ ମଗଧା ଗଉଡ଼ ଆଗରଟା। ପଜାରଟା। ପଜାରଟା। ସାଉତେ! ଆଜ୍ଞା। ତୁମର ବୁଆ କକା କେତେଟା ହୋ? ମୋର୍ ବୁଆ କକାର କଥା ନି ପଚର ନ ଅବଧାନେ। ଓ! ଡୁମେର ପିଟା ହଉଛେ ମୋର୍ ଗାଁ। ମୁଇଁ ତ ଡେଲି ଆଉଛେ, ଡେଲି ଯାଉଛେ, ମତେ ତ ଆଜ୍ଞା ମାନେ କି ମା ବହେନ ଚିହ୍ନବାର୍ ନି କି ଜାନବାର୍ ନି। ହେ ମୋର୍ ବୁଆ କକା ଘରେ ଶୋଇଛନ୍ ଯେ ହେମାନଙ୍କୁ ଚିହ୍ନବେ କି ଜାନବେ କେ? ହଁ, ହଁ, ସାଉତେ। ମୋର୍ ବୁଆ କକା ଦେଖବାର୍ ଲାଗି ଗଲେ ଦୁଇ ଭାଇ ନ ଅବଧାନେ, ଦୁଇ ଭାଇ। ମନୁଷ। ହଁ। ଆରେ ମୋର କକା ଯେ, ଆରେ ଏଡ଼େ ଉଚ୍ଚା, ଏଡ଼େ ନା ମୁହା। ତାଲା ଗଛ ଭିତରେ। ବେଶ, ବେଶ। ହଁ, ହଁ। ହଁ। ଯେ ନାମ ହିସାବରେ ବୋଲୁଛୁ। ନାମ। ଆଚ୍ଛା, ନାମ ହିସାବରେ ମୋର କକା ବଡ଼। ତୁମ କକା ବଡ଼ ଭାବ। କେନ୍ତା କି ବଡ଼ ନି ହେଲା? ଆରେ ଯେନ୍ତା କି ସେନ୍ତା କୁକୁରା ମେଲେ ମେନ୍ତା ଯା ଦିନ ଯା କବା ଫୁଟେ ବାର ବାର ବିରି ପଇସା ବଜା ଯିବ ପଲ୍ଲା ପଲ୍ଲା ମାର ପଲ୍ଲା ତ ମେରେ ବଚ୍ଚା। ପ୍ରୋଗ୍ରାମ ଚାଲିଛେ, ଯାଉଛୁ। ରନିଂ ଅଛେ ପ୍ରୋଗ୍ରାମ। ଗୁଟେ ଆଡ଼େ। ଆଚ୍ଛା ବାବୁ, ମୋର ଦୁକାନ ନାଁ ହଉଛେ ନଡ଼ିଆ। ବେଶ, ମୋର ଦୁକାନ ନାଁ ହଉଛେ ନଡ଼ିଆ। ହଁ, ଡମର ଚଢ଼ିବ, ଡମର ଚଢ଼ିବ। ଆଜ୍ଞା ବୋଲି, ଆଜ୍ଞା ବୋଲି ହୋ। ଆଜ୍ଞା ବୋଲି। ଆଜ୍ଞା। ବେଶ। ଆମେ କେତେ ଭାଇ? ହଁ, ହଁ। ଆରେ ପୁରାଣୀ ମତରେ ଦେଖବା ଲାଗି ଗଲେ ଏକ ନଳା ବିଶ୍ଳେଷଣ ଗୁଟେ ନହ ଉତ୍ସ ଫଳ କୁଳ ନନ୍ଦନ, କୁଳ ନନ୍ଦନ। ହଁ। ଆର୍ ଟିକେ ରହସ୍ୟ ମତକେ ଯଦି ଦେଖ, ଆମେ ହଉଛୁ ସାତ ଭାଇ। ସାତ ଭାଇ ମାନେ ନି ହୁଏ। ହଁ। ଟିକେ ନାମ, ନାମ ନି ବାହାର କରା। ନାମ ହିସାବରେ କହବାର୍ କେ ପଡୁଛ? ହଁ। ତାହେଲେ ମୁଇଁ ନାଁ କହୁଛେ, ଏକ କର। ଏକ କରମି। ଇ ସଭାପତି। ତମେ ମୋଟିଆ କେନ୍ତା ଯାଏସ ବୋଲୁଛେ? ଏକ କରମି। ତମେ ମାର ମୁଡ଼ ଖୁଆବ କେ ବୋଲୁଛେ। ଏକ, ଦୁଇ, ତିନି, ଚାରି କରି ଗନ୍ତି କର ବୋଲୁଛେ। ବେଶ। ହଁ, ହଁ। ତାହେଲେ ଗନ୍ତି କର କହମା। ଗନ୍ତି କରିବା। ଆଚ୍ଛା, ଗୁଟେ କନ୍ୟା ଚୁଲଚୁଲିଆ। ଏକ ଟୁ। ଗୁଟେ କନ୍ୟା ମୁଲମୁଲିଆ। ରୁଣ୍ଡୁ। ତୋର ବୁଆ ନା ଉଣ୍ଡୁ, ମୋର୍ ନା ଘୁଣ୍ଡୁ, ପେପ୍। ଆରେ ବାହାର ବିଦେଶ ବଡ଼ା ଭାଷା କହିଲେ ଡୁମେଇ ପିଲା ସେ କିଏ ବୁଝବା? କିଏ ବୁଝବା? ଆରେ ଲୋକ କହିଲେ ହାଇଦ୍ରାବାଦ, ହଁ। ଦେଶ ହେଲା ବର୍ବାଦ, ହଁ। ସେନେ ଖାଇଲେ ଚଳୁଥିଲା କନଖି, ହଁ। ଆର୍ ଢୁଲିଆକେ ମାରୁଛେ ଛନକି। ଇ ବାବା। ଥଣ୍ଡା ହେଇଛେ। ଖରା ଦିନ। ତାହେଲେ ଗନ୍ତି କର କହମା। ହଁ, ଗନ୍ତି କରମା। ହେବା। ହଁ, ହଁ। ଆଚ୍ଛା, ଗୁଟେ କନ୍ୟା ଚୁଲଚୁଲିଆ, ଏକ, ଗୁଟେ କନ୍ୟା ମୁଲମୁଲିଆ, ଦୁଇ, ଏକ, ଗୁଟେ କନ୍ୟା ଧାନବୁନ୍ଦିଆ, ତିନି, ଏକ, ଗୁଟେ କନ୍ୟା ମେଘନଦିଆ, ଚାରି, ଗୁଟେ କନ୍ୟା କକବାନା, ପାଞ୍ଚ, ଗୁଟେ କନ୍ୟା ଘିଚାଡନା, ଛଅ, ଏକ, ଗୁଟେ କନ୍ୟା ମୁଇଁ ବି ଗୋଟେ ଚନ୍ଦ୍ରସେନା। ବାଇଟା। ଏନ୍ତା। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ଅଖଣ୍ଡ ମଣ୍ଡଳାକାରଂ ବ୍ୟାପ୍ତଂ ଚରାଚରଂ ପୂଜିତଂ ଦର୍ଶିତଂ ଯେନ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଖର୍ବଂ ସ୍ଫୁରଦଂ ଗଜେନ୍ଦ୍ରବଦନଂ ଲମ୍ବୋଦରଂ ସୁନ୍ଦରଂ ପଶ୍ୟାନଂ ମଦଗର୍ଭଂ ଲୁବ୍ଧଂ ବ୍ୟାଳଲଙ୍କଣ୍ଠସ୍ଥଳଂ ଦନ୍ତାଘାତିବିଗର୍ଜୟଂ ରୁଧିରସିନ୍ଦୁରଂ ଶୋଭାକରଂ ବନ୍ଦେ ସରସ୍ୱତଂ ଗଣପତିଂ ସିଦ୍ଧିପ୍ରଦକାମଦम्। ଆଦ୍ୟଂ ତବ ଗୀତିପର୍ବେଣ ଜନନଂ କବିଗୃହେ ବର୍ଦ୍ଧନଂ ମାୟାବୁଦ୍ଧନାଂ ତାପହରଣଂ ଗୋବର୍ଦ୍ଧନଧାରଣଂ। ଆଚ୍ଛା। ହଂସଛେଦନଂ କୁର୍ବାଣୀ ଦହନଂ କୁନ୍ତୀସୁତଃ ପାଳନଂ ଏତଦ୍ଭଗବତଃ ପାଦଂ ଅତୀତଂ ଶ୍ରୀକୃଷ୍ଣ। ତାହେଲେ କିଏ ବୋଇଲ? ମା ମଙ୍ଗଳା। ଲାଗି ଗଲୁ। ଜୟତୁ ସର୍ବମଙ୍ଗଳା ମା ଗୋ, ଜୟତୁ ସର୍ବମଙ୍ଗଳା ଗୋ, ଜୟତୁ ସର୍ବମଙ୍ଗଳା। ହଏ ଶ୍ୱଶୁର, ତୁଇ ମା ମଙ୍ଗଳା, ତୁଇ ମା ମଙ୍ଗଳା ବୁଝୁ। ତମର ବିହା ମାନେ ଠିକ୍ ନାଇଁ ସେ ମୋର ବୁଆ। ହଁ। ଏ ଡୁମେରପିଟାକେ ବହୁତ ଦିନ ହେଲା ମୁଇଁ ଆସିଛେ। ହଁ। ଇନ ଆଜ୍ଞା ମାନଙ୍କୁ, ଦଦା ଭାଇ ମା ବହେନକେ ଦେଖିକରି ମୁସତର ମାର୍କେ ଖୁସି ଲାଗେ। ହଁ। ବାଟେ ଆସଲା ବେଲେ ମୋର ଭାଗ ଖରାପ ହେଇଗଲା ରେ ପୁଅ। ଭାଗ ନାଇଁ ସେ, ଭାଗ୍ୟ ଖରାପ ହବ। ଆଁ? ତିନି ନାକେ, ତିନି ନାକେ ଗିଜରୁ ଚଢ଼ା ପଡ଼ବ। ହଁ। ମା ମଙ୍ଗଳା। ମୁଇଁ ଯେ ଭାଗକେ ବୋଲଛି। ଭାଗ ନାଇଁ ସେ। ମା ମଙ୍ଗଳା। ହେଲା। ଜୟତୁ ସର୍ବମଙ୍ଗଳା ମା ଗୋ, ଜୟତୁ ସର୍ବମଙ୍ଗଳା ଗୋ, ଜୟତୁ ସର୍ବମଙ୍ଗଳା। ଅର୍ଦ୍ଧାଙ୍ଗିନୀ। ଓ! ତାହେଲେ ଦ୍ୱିତୀୟରେ କିଏ ଅଛନ୍ ବାପା? ସାହୁରେ! ଆଜ୍ଞା। 2 ନମ୍ବର ସେ କ୍ଷେତ୍ରପାଲ। ତାହେଲେ ଲାଗି ପଡୁ। ଲାଗି ପଡୁ। ଜୟତୁ କ୍ଷେତର ପୁଆଲ ମା ଗୋ, ଜୟତୁ ଗୁଡା ପୁଆଲ ଗୋ, ଜୟତୁ ମୋର ପୁଆଲ। ଆରେ ଶ୍ୱଶୁର। କଲା ପୁଆ ଗୁଡା ପୁଆଲ ବୁଝେ ପୁଆ। ହେନ୍ତା ହସୁଛ କାହେଲା ଯେ ଜରା ହସାଲା? କ୍ଷେତ୍ରପାଲ, କ୍ଷେତ୍ରପାଲ। ତମର ବୁଝାମଣା ଠିକ୍ ନାଇଁ ସେ। କେନ୍ତା ହୋ? ଆରେ ଶୀତ ମସିଆ ଡଣ୍ଡା ଥିବି। ହଁ। ହେ ଗୋଡ଼ ହାତ ଯେ ଚଲବାର ନାଇଁ, ମୁଡ଼ ଯେ ଫୁଟବାର ନାଇଁ। ହଁ। ଆରେ ଧନ୍ଦା ତ ଧନ୍ଦା, ତାର ଦୁଇ ମୁଠ ଚନ୍ଦା ବୋଲଛେ। ଓଏ ହୋ। ହେ କମ୍ପାନୀ ମୋର ଦାଦା କିଏ ଅଛନ୍। ହଁ। ସାମନା ସାମନି ଦେବତା ବାଗି ବଇଛନ୍। ବଇଛନ୍। ତାହାକୁ ଦେଖିକରି ମୋର ଭାଗ ଖରାପ ହେଇଗଲା। ଭାଗ ନି ସେ, ମୋର ଭାଗ୍ୟ ଖରାପ କରବ। ଭାଗ୍ୟ? ବାପା। ମୁଇଁ ଭାଗ ବୋଲୁଛି। ନି ସେ ଭାଗ ନି ସେ। ନି, ଭାଗ୍ୟ ଖରାପ। ଭାଗ୍ୟ। ହେବା। ଜୟତୁ କ୍ଷେତର ପାଳ ମାଗୋ, ଜୟତୁ କ୍ଷେତର ପାଳ, ଜୟତୁ କ୍ଷେତର ପାଳ। ବାବୁ। ହଁ। ସବୁ କଥାକେ ଛାଡ଼ି ଦିଅ। ଛାଡ଼ି ଦିଅ। ଆର୍ ଗୁଟେ ଶ୍ଲୋକଟେ ଅଛି କାଣା? କାଁ ବୋଲିରି? ହେଁ? କାଁ ବୋଲିରି? ଗଣେ ନାରାୟଣ।